ଲୋ ମିଙ୍ଗିଡ଼ି? ଶୁଭୁ ନାଇଁ କି ଲୋ ଡାକଲେ? ତୋର କାନରେ କିସ୍ ବାଜଛି କି ଲୋ ମିଙ୍ଗିଡ଼ି? କାଁ ହେଲା ଲୋ ମରଡି ଖାଇ, କାଁ ହେଲା ଲୋ ମରଡି ଖାଇ? ମୁଇଁ ଏବେ କିସ୍ କରମି ଜାନଛୁ ନା? ତୁଇ ଏକା ମୋର୍ ଖାତାରେ ଗାବରା ଗାବରି କରିଥିଲୁ ପରା। ହେଲେ କିସ୍ ବୋଲଛୁ ତୁଇ? ଇଟା ଯାଇକରି ମାକେ ଦେଖାଇବି ମୁଇଁ ଏବେ। ର ଲୋ ର। ଏନ୍ତେ କର ନାଇଁ ଲୋ, ପାପ ଲାଗବ ତୋକେ। ପାପ ଲାଗଲେ ଲାଗୁ ଏକା, ତୁଇ ଗାରେଇବା ଆଗରୁ ଭାବଲୁ ନାଇଁ ସେ କଥା। ଯା ଲୋ କ ଯା, ଘଡ଼ଘଡ଼ି ପଡ଼ି ମରବୁ ତୁଇ ମରଡି ଖାଇ। ଛି ଛି, ଲାଜ ଲାଗବା କଥା ଲୋ ତମମାନଙ୍କୁ। ସ୍କୁଲରେ ଏନ୍ତେ ଏକା ପାଠ ପଢୁଛ କି ତମମାନେ, ହେଁ? ଘଡ଼ଘଡ଼ି ପଡ଼ି ମରବ ପୁଣି, ଘଡ଼ଘଡ଼ିରେ ମରବ କିଏ? ଘଡ଼ଘଡ଼ି ବୋଲେ ଖାଲି ସାଉଣ୍ଡ, ସାଉଣ୍ଡ। ବିଜୁଳି ପଡ଼ଲେ ସିନା କିଏ ହେଲେ ମରବ, ଘଡ଼ଘଡ଼ିରେ କିଛି ହବ ନାଇଁ। ସାଉଣ୍ଡ ବାଜଲେ ଦେହକୁ କାଟବ ନାଇଁ, ସାଉଣ୍ଡ ଆମେ ଫିଲ୍ ଏକା କରିପାରବା ନାଇଁ, ସାଉଣ୍ଡ ଖାଲି ଶୁଣି ହବ। ସାଉଣ୍ଡରେ କିଏ ମରବ ନାଇଁ କେବେ। ମାମା, ତୁଇ କେବେ ଭଲ୍ କିନା ସାଉଣ୍ଡ ଶୁଣଲୁ ପରା? ମୋର୍ ମା ରାଟୁ ଗୁଟ ତୋର ଶୁଣି ଦେଖ, ଠପ କିନା ପ୍ରାଣ ବାୟୁ ଉଡ଼ିଯିବ ତୋର। ହାଇ ଲୋ ମିଙ୍ଗିଡ଼ି। ହଁ ମା। କୋ ମରଡି ଖାଇ ପାନ୍ ଢାଲଛି ଲୋ ଚେୟାର ଉପରେ? ମୁଇଁ ନାଇଁ ମା, ବାବା ଢାଲଲା। ତୋର ବୁଆର 3 ଟଙ୍କା 8 ଆଣା କରୁଛେ ବେଥା, ମୁଇଁ ଚାକରାଣୀ ନା କିସ ଏଇଠି? କାଇଟା ଲୋ ଇଟା? ଇଟା ଏକା ସାଉଣ୍ଡ। ମୋର୍ ବାର ସାଉଣ୍ଡ ଶୁଣିକି ମୋର୍ ବାବାର ପ୍ରାଣ ବାୟୁ ଠପ କିନା ଉଡ଼ିଗଲା, ଦେଖଲୁସ୍ ତ? ହେଁ, କାଁ ହେଲା ମାମା ତୋକେ? ସାଉଣ୍ଡ ଶୁଣିକି ଡରଲୁ କି? ଆ ପରା।